ိုးနောက်ကြည့်ပြီးနှလုံးသားမကြည့်ရဆက်တက်ဘလူအားလုံးပြန်ပြေးဟမ်ဟာဟိုးနောက်မကြည့်ပဲနှလုံးသားကြည့်လို့နေနှုံသွားအသွားအဲ့ဒါမထူဘူးငါတို့ဟာငါ့ကိုရက်ဆိုင်ကိုဘိုးဘိုးလိုက်ပို့ပါ။အော်လူကမျိုးကပတ်စံနဲ့ချီရသေးတယ်။လာတက်။ You're going to show no say time. အရာရာခွင့်လို့တတ်တယ်။သူနှလုံးသားရဲ့ No surprise no ကျော်လက်တော့ကမဲဆုံးမှာမလေးတို့ရလေလေနင်းလို့အကလေးသေးသေးလေးကိုလေစိတ်ဝင်စားအောင်သူကအကိတ်ကြီးမှစိတ်ဝင်စားတယ်နင်းလောက်ကတော့လေဝေးသေးဝေးလေးလာမှာညံ့တယ်အောက်တမ်းကြမမလေးတို့ကအရန်ကိုစိမ့်ချရင်းနှီးနှီးဖြစ်သွားအကတိတို့ခေါ်တာရောက်ကုန်လေဒီအမဘာနဲ့တော့လုံးလာမင်းသားမင်းသားဘာလဲဒီဆိုင်မှာလူကြလို့မဲသားနဲ့ငိုင်းနေစိငိုင်းနေနေပြီဆိုင်မှာငိုင်းရတဝဲသားလည်းရှိတယ်အဲ့ဒါလည်းတော့အနိုင်ပဲမောင်လေးအဲ့ဒီငိုင်းရမအောင်ပေးဒီလိုလုံးလိုက်ပါလားအကူကအမဲသားနဲ့လည်းစားတယ်အမဲသားဤနေလို့ဆက်ထားဟာကျွန်တော်မဲသားနဲ့မစားဘူးဗျဟောအဲ့တော့အမစားတယ်နော်ဟဲမအောင်လည်းမဲသားနဲ့လုံးဝမစားဘူးအဲ့တော့ဒီလိုလုံးလိုက်ပါလားတဝဲနှစ်ယောက်တူစားလိုက်อ่าตุ๊นเนี่ยคนน่ะบ้าไม่ใส่อูยมะลีโดอ่ะแหละเล่เน่หลออักคลีติ๊ดๆเล่อยู่เล่ใส่ม่วนซาอูตัวไอ้จี้มาใส่ม่วนซาเน่หลอกก็တော့เล่เวเทเวเทหึเน่หลอโหเหมี่ยวดีเหมี่ยวฉอกเล่เล่งาอะแผ่หลุดตองกาเหมี่ยวจิงงาแหละแท้ต่อหลุดตีก้องชาบ้าเน่ယောက်จ้ามาห่อเหยล่ะไม่ติบ่าวบ้าเปียวมาแหละရှင်หลอယောက်จ้าดำเมเน่ยันตุ่ยดาอูเปียวดาเฮียမင်းဘာသာပြောလို့မရငါလက်သေးခေဖို့ပါအာလုံးကြည့်တော့လုံးကြည့်စမ်းပါလုံးကြည့်စမ်းပါဟာဒီကောဒီကမောင်ကျွန်မပြကြပါဒီနေ့တော့လေမိမပါဇက်နဲ့ယောက်ျားကိုတွေ့ရတာကြံဆိုးတာပဲကြံဆိုးတာပဲအေးငါလည်းလေနင့်လိုလူမလေးခွင်းမခန့်ဟာမနဲ့တွေ့ရလက်ကိုပိတ်တယ်နားလဲလားမှရှင်စကားပြောကြည့်ပြောတော့တေအောင်မယ်မင်းဒီကောဒီကမောင်ကျောဆန်ကရမ်းပြပါရမ်းပြတယ်အပြစ်မောင်သွားပြပါတက်တီကိုတုံးမင်းမူရနဲ့ချောင်းလိုက်ဦးလေးလို့ပြေပါခုစားမဖြစ်ထမင်းဆိုင်ရောက်ပြီထမင်းမစားတာလေဟိုဆောင်မကြိုးတဲ့ကောင်ကြောင်ချောင်းမပြေရမီကွာ
ီစမ်းမောင်။မင်းကငါနောက်လိုက်နေဟမ်။ဟာ။ဒီနောက်ငါပါဆိုင်လဲ။ဒီနေ့တော့ကန်ဆိုးမယ်နဲ့တူပါလား။တို့မအသာတော့မနေပါဘူး။စားကျင်တာစားကျင်တာ။ညာ။ဟဲ့ဘာတွေးနေတာတော့စားစရာဘာရှိလဲလို့မေးတာ။စားစရာဘာမှမရှိဘူးလက်ကတော့ပါဘူး။ဟမ်မလေးဟဲ့အဲ့လောက်တော့စားစရာတွေကရှားနေရလား။ကြီးလေးအကြံလေးပါပြောမရှိတော့ဘူးကွာ။ရမ်းမဆောက်ဘူးကွာ။မရှိတော့ဘူးကွာတကယ်ကုန်သွားတာ။အဲ့ဆိုလေအေးပေးပြီးရဲ့။ဘာရေးတော့မရှိဘူး။လိမ့်မော်ဘာတော့ကုလာပဲပေးလိမ္မော်ပေးမနေနဲ့တော့ရှောက်တူဖိုက်တူပဟုတ်လေ။ရရှင်းမယ်။ညီရှင်းမယ်။900နှလုံးပေါက်900။ဟဲ့။သူကတလုံးနဲ့တောက်တာလေ။ကိုတယောက်လေ။ဘာမှမဆိုင်ဖြစ်လား။တလုံးရလားလေ။ငါနဲ့သူနဲ့လည်းဘာမှမဆိုင်ဘူး။ငါမှငါရှင်းမှာ။ဟုတ်ကဲ့။ပြန်မနဲ့တော့။ဘာမှအန်းစရာမလိုယူလိုက်နော်။ဟုတ်ပါမြောစားတော့ရတာအဆင်မပြေရကြဘူးအဲ့ချက်ဒုက္ခတော့ပါတွေ့ကြမှာဆိုအပတ်ပေးမယ်လားသူဒီချောင်းရက်ပေါ်မှာဘာချင်းရှုပ်နေလဲညဆောင်မှာဖြစ်လာไม่ตั้วเลยไม่ตั้วอูเปียตั้วเนี่ยจ๋าเนี่ยบาละวินะตานะฮะนายอ่ะเน้นด่าเลยนานๆนี่อีกทีอ่ะตั้วอูเปียขะมะรู้เย่ต่ายแล้ว
ကျွန်တော်နာမည်ကမောင်တန်းပါကျွန်တော်ကိုအခုလိုမျိုးကူညီပေးကြတာကျေးဇူးအများကြီးတင်ပါတယ်ဗျာဘာမှကျေးဇူးတင်စရာမလိုပါဘူးကွာငါတို့ကဘောဓဘာသာမြန်မာလူမျိုးတွေပဲဘယ်လိုတွေ့ရလဲကူညီအောင်ဟေးခဏမွာဘာဖြစ်သွားလဲဒီမှာဒီချိန်မှာမင်းတို့ကရှင်းပြနေဖို့အချိန်မရဘူးညီလေးမင်းတရားတက်တာဘယ်လိုမတက်တာဘူးဆိုရင်ငါစီကောင်လိုက်ပို့လို့ကြားပါလေကိုကြီးအားဘာဖြစ်ပါဦးဗျာဒါနဲ့ညီလေးမင်းနဲ့အဲ့လိုရအောင်ညီတို့ရာသာရှိလို့ကျွန်တော်ကသူတို့ကိုတိတော့မတိပါဘူးကျွန်တော်ကိုလူမှားပြီးတော့ဝိုင်းထိုးကြတာဒါနဲ့အကူလုံးယောက်ကဒီမျိုးမှမဟုတ်ဘူးနဲ့ဟုတ်တယ်ကွာငါတော့ကနေပြီးတော့မြို့မှာလှုပ်ရှားဖို့ဆိုပြီးတက်ခဲ့တာဟုတ်တယ်အကူလည်းလှုပ်လာရှာလာအကူလုံးယောက်ကလှုပ်ရှားနေရလားဘာမှမပူနဲ့ဗျာကျွန်တော်ကူညီပေးမယ်ဝမ်းသာလိုက်တာညီလေးရာညီလေးအကူကဘယ်လုံးမဆိုအကုန်လုံးလုပ်နိုင်အောင်ညီနော်ဟုတ်တယ်ညီအကူလည်းလေဘာလုံးဆိုလုပ်မယ်ဟုတ်ပါပြီကိုရာဟိုအကူတို့ကကျွန်တော်ဘုံကိုကျေးဇူးတွေရှိထားတာဆိုတော့ကျွန်တော်အလုံးမရရအောင်ကူညီပြီးရှာပေးမယ်ကျွန်တော်မှလည်းအတိမိတ်ဆွေတွေအများကြီးပဲရှိခဲ့ဗျာကျေးဇူးတင်ပါတယ်ညီလေးရာဝမ်းသာလိုက်တာဟုတ်ဒါနဲ့အကူတို့နှစ်ယောက်ကနေရတက်လာတာဆိုတော့ဘယ်မှာတဲကြမှာလဲမှန်တိုင်းပြောရင်တော့ကွာအခုချိန်ကြီးနေစရာတဲစရာဘာတခုမှမရှိဘူးကိုကတော့မင်းမြင်တဲ့အတိုင်းပဲအခုချိန်ကြီးထုတ်ထမ်းပြီးလမ်းလျှောက်နေတာဒါလည်းအရင်မကြည့်ပါဘူးဗျာကျွန်တော်စီမှာပဲနေလိုက်ပေါ့အလုံးမရခင်စကြာတွင်းမှာပဲကျွန်တော်စီမှာနေလိုက်နေဟုတ်ပြီလားဝမ်းသာလိုက်တာညီလေးရာကျေးဇူးပဲကွာရပါတယ်ဗျာပြောတာဘူတော်ကောင်နှက်ကောင်းမရဲဆိုတာဟမ်အခုတော့နေစရာရောအလုပ်ရောကုညီမဲ့သူပေါ်သွားอยู่ရာခမားနော်ကိုကူသိပြီထင်ကြည့်နေမောင်တောင်းကိုညီခဲ့တာကြုတ်ဟုတ်မှာအဲ့နေရာငါရောက်လာလို့လေငါသာမရောက်လာလို့ဆိုလေမင်းအကောင်ကြီးလက်ချက်နဲ့ငဲပြီးရောက်နေလာဦးသိလားခမားဗျာဒုတိယကိုကုညီမဲ့ဆိုလဲစေနာနဲ့ကုညီပေါ့အခုကကျေးဇူးရှင်ကြီးလို့ခွင့်ရမှုပဲစဉ်းစားနေအဲ့ဆိုခမားအလကားလို့ဖြစ်သွားနေတော့မင်းကငါနဲ့တူနေပြီငါ့ပါလေရန်လုံးချင်တယ်ဟလားဟာကျုပ်ကခမားကိုရန်လုံးနေရမဟုတ်ဘူးခမားကအစုံလူလို၆လူနဲ့ကျုပ်ကိုရန်လုံးမှာကြောက်နေတာအဲ့ဒါလည်းမနေနဲ့လေထွက်သွားလိုက်လေဘာလို့ထွက်သွားမှာလဲမောင်နာကျုပ်ကိုလည်းလှောက်ရှာနေတယ်လို့ပြောထားကဲအဲ့ဒါဆိုတဲ့စကားတွေအများကြီးပြောမိနေငါအေးစိနားယူတယ်မနော်နားနားမခိုင်းကြည့်ကြည့်မှာကွာနားညောပါပြောတာမဟုတ်ပါဘူးကျုပ်လည်းနားမယ်လို့ပြောတာညမင်းတို့ငါခိုင်းတဲ့ကိစ္စတွေလုံးလုံးပြီလားဟုတ်လုံးပြီးတော့ပါပြီဟာဒီပေါ့ဘွိဟာညောင်းလာခိုင်းပေါ့ဟုတ်လေအလုပ်ကိစ္စဆင်ပြေခဲ့တာဟာပြည်ရပေါ့ကိုကြီးဟာကိုကြီးညီပဲအကိုကြီးခိုင်းတာဘယ်တော့အဆင်ပြေတာရှိလို့လဲကဲစစ်ကြည့်လိုက်ဦးဟာအဲ့ဒါလည်းပါရည်လေးပေါ့ဟာအကိုကြီးပစ္စည်းအကိုကြီးပစ္စည်းနဲ့ငွေလေးကိုကြီးရဲ့ဒါဒါကြောက်ကာကားပစ္စည်းလားဟဲ့ရအောင်ရငါပစ္စည်းနဲ့ငွေလေးမပါလေဟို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 အကိုကြီးပစ္စည်းနဲ့ငွေလေးမပါလေပြောပြောလိုက်လေငါဘလို့တင်ပါလေအဲ့ဒီကမင်းအကိုက်နာလေဟဲ့ရောင်ဝယ်လိုက်ကြောင်ဘာလို့လုံးနေနေနော်ဘာဖြစ်စီနေကိုဒီမှာလဲပြောဟိုးရေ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 ရဘာဖြစ်စီဘာလောလာဟိုးကိုရေဟိုကျွန်တော်တို့ဒီကိုမြေတို့ဟိုထွက်ထွက်ပြေးနေတယ်ဘောမစကားလို့ပြောရအောင်ဟာဟဲ့ဟာဒီဖြစ်စီတဲ့ဘာလို့ရှိနေဆိုမင်းသိလားတိတိတိပါလို့ဟဲ့သိရင်ဘာလို့ရအောင်ပြန်ချာကွာเดี๋ยวไม่ต้องมาจ่ายเงินได้หรอกว้าว้าตรงต้องม
ไปเพี้ยนี่งาที่เราไม่ถือเนาะพี่เรามาหูพี่ซีเปียวดีพี่ซีเปียวงาลาสุดสวยมั้ยอ๋อไอ้เราเปียวเนี่ยหมูพี่อ่ะจุกท่องมาล่ะมามาบ่แม่นำมอนำแม่เลยดิเด้ฮะทำไมสิวะเนี่ยฮะโทรไปซะนี่แต่ๆไม่ๆนี่พี่ซีจ้ะเค้าไม่ซีมุล่ะอ๋อไม่ไปไหนโดนน่ะแหละพาไปว่ามาแหละเค้าเนี่ยเอาซะด้วยนี่มาโอ้ซะด้วยนี่ช่องๆนะพูดดูดิเนี่ยไม่รู้ดอกพี่ซีเค้าไม่ซีมุฮะโอเคฮะล่ะสุดๆเลยดาริยางาปี้ซีซองงาละเทมาชิมาบ่ดีเยละงาละเทมาชิณีมาบ่เดมาคงมาดุละเอ้างายตั๊วซีตั๊วเอ้างาปี้ซีเทบิโลเลยงาเอียวชาละจินแนบีกูว่าตากูหมาล่ะพี่ง่าก็เตะกันไม่ชาแน่เนาะไอ้กันบลูๆหมาล่ะไม่ติดป่ะโอ้โลกนี้มาแน่แม่ดูไม่ชาลูดูไม่ชาเราฉิดีล่ะเลยดิโลไอ้หมาล่ะတော့ไม่ซ้ําอูだแม้ดิโลไอ้မျိုးหมาล่ะတော့ดิง่าด้วยจูโซဝင်ล่ะเว้ยเฮ้ยไอ้จูโซอ่ะเลยจုတ်อีเท่าဝင်อ่ะโหขะเนี่ยไอ้เท่าဝင်อ่ะฮะมึงก็บ่ต่อซีน่ะท่าแน่เนาะเอ้ยถ้ามึงไอ้หมาล่ะเนาะง่าก็တော့ปฏิธานล่ะไม่ชาแน่ฮะขะเนี่ยแหละไอ้เหล่าမျိုးตะโกก้าวซ้ําเนี่ยหลุยยุ้งรู้ได้มั้ยจุ๊บพังขันอ่ะลูกอ่ะเค้าไม่อยากขอมาฮ่าเป็ดหลุมยุ้งมาเนี่ยดิอืมจุ๊บอ่ะยุ้งมาเราหมูเค้าไม่ยุ้งมาบ่เน่เปียดุขะเตชินดูๆอมันเตียปออมูตะตีไล่ไปไม่ใส่หมูดิมางาต้อซ้าส่วนแม้แน่แล้วเป็นโนหมูดามุ้ยเสียวาบ้ามาผีชินลงไม่อยากเว้ยอีนซงตั้นมิ่วนตัวมาเออเม็งกะตะคู่เว้ยบอกมั้ยดีไอ้กูเม็งกูบ้าลงมาตะคาได้ซ้องเปียจุ๊บเนี่ยบ้าลงอ่ะไม่ติดหรอเปียအဓိကပြဿနာဒီမူရီစီဝါလေအခုချိန်မှာဓာတ်တွေအားလုံးကိုရဲလက်ထဲသွားအပ်လိုက်ရင်ငါတို့ကဘာတက်တယ်မှမရပဲအရင်ဆုံးဝင်သွားမှာအဲ့တော့ဒီလိုဒီမူရီစီဝါတွေအားလုံးလွှင့်ပြလိုက်ပြီဒီပစံဟိုအဲ့ဒီပစံတွေလိုရင်တုံးရပြီဟွန်းတော်တော်ခင်ဗျားစီကဘာကြမ်းမှလည်းမရခင်ဗျားလည်းမြုံတော့ခင်ဗျားဒီမတန့်ရှင်းတဲ့ပစံတုံးကျင်သေးဟဟလာငါမင်းစိတ်ကိုစမ်းတာပါအဲ့လောက်ထိလည်းငါလောဘမတက်သေးဘူးဟားတော့လေအလားခင်ဗျားပြောတော့ကျုပ်ကဘယ်လိုဆုံးဖြတ်မလဲဆိုတော့သိပါတယ်။ဟော။မင်းလည်းသိချင်တော့ချက်ချင်းပဲ။ကျုပ်ဒီတန့်ရှင်းတဲ့ပတ်စံနဲ့ပစ္စည်းဘာတခုမှလွတ်ပြောခဏသိမ့်မယ်။ဟာ။မင်းရလေကွာအတိတ်ပဲမရှိတာ။ဒီပစ္စည်းတွေကသိမ့်နိုင်မယ်ဆိုလို့ရှိရင်မဝေးကပိုက်ပိုက်တို့ဖြစ်သွားမှာပေါ့။အဲ့တော့နားမလည်ဘူးလား။ခင်ဗျားကလည်းဗျာ။ဒီပစ္စည်းနဲ့ဒီပတ်စံပျောက်တဲ့လူကပြန်လာရှာမှာသိဟုတ်သိချာ။အဲ့ကြမှာ။အဲ့လူအမိရဖမ်းဒီပစ္စည်းနဲ့ရဲလိုက်လိုက်မှာပေါ့ဗျာ။ဟော။မစိတ်ကူးရင်တော့ဒီလိုရိုက်လာ။မင်းနာမနေရတာငါမျက်ခုံးခက်လို့လို့မင်းထိုင်နေငါမင်းနဲ့တူရောပြီးတော့ထောင်ထဲအချောင်ဝင်ရမှာငါမြင်သေးတယ်တိလားခင်ဗျားတိတ်ပြီးစိတ်ပူတို့ဒီပစ္စည်းနဲ့ဒီပစ္စံလုံးလုံးတိတ်ရပါဘာနဲ့ခင်ဗျားမလုံးထဲလောက်ပို့အားလုံးလို့မင်းဝင်မလို့လားဟာကျုပ်ကဘလို့ဝင်မှာလဲကျုပ်ဒီပစ္စည်းကိုထိမလုံးချောင်းတိတ်ရမှာညာကောင်းပါပြီဘာနေစမ်းပါမင်းကမှားပြီးပါသွားတာဆိုမင်းဘာဝတ်စားလို့ပို့ရပါလေကျုပ်ဒီလေးဟာနဲ့ကြည့်ဝင်လာကြပြရပါ
哎呦！来，宝路。看，叫我过来弄的。你妈有点儿，对吧？俺叫那个没买过啥，我开的车，抢跑不？哪来的？阿叔，看你俩不把车了。对，宝路。阿叔来，sorry 呀，就看你俩没身份证，表没得当门的。他那什么，没有俺的苦劳，没别的。没有把皮肉挨打又伤了，没给你讲。他那边，哥哥搞鬼不伤他不？他伤他呗，没给你要讲你们伤了好不啦？对吗？没那俺的开店的苦嘛，拉送伢了。没把嘞，俺把嘞是了。第二个第二，刚刚那那么地方没，别的那么下过业绩。那股别的那么俺那么细劲无损的，出多少家呗？还没，没别的那里家了嘛。俺不干，但那种过年没收嘞，第三的苦嘞，没那么细腻的收，没搞那么麻烦。都是些农民户啦，是咯？要干买个啥？谁比方啦？哦，谁家宝贵呀？都是些个就让阿妈看嘛嘞。但是都是些个地苗没有的呢。好吧嘞，我就让我地苗嘛留下，不然得开刀。好吧嘞，就让我留了下来吧。哦，但是没多少人买呀。就让他们忙家吧。没人买啊。忙吧，忙家呢忙。明天要嘛，不都刚忙着来吧？啊，今天忙着嘞。哦，大妹，我今天忙着来些没有。阿拉叔爷，忙着没来是给啥？你别来吧。好个宝贵。忙家务，拽把片呢，散开来。我不个忙务呢。好个。忙务咯。像照片呢，三看没好不了。哦，都是那家伙老贵的着，几多的嘛的贵呀？给，都是那家伙，你不着不时间回来喏。好个吧，好个吧。要得，来去。咱们都那家伙来看没？没，都是那家伙高也少也看都不。看那里东西，没有看见时间，看不着，破看见。没有那个古玩，我都没无聊说。那里试试的是试试下来。没有我家的话，手边等的呀呗。我爹妈老老没输赢，等等爷爷回部队，我啥都管不平嘛喏。好个吧？好，都来了外边。今晚了，我啥的手边等呢？老你老头垃圾哦。好个呀，老来奶奶帮我呀。哎哇，大叔来我，老我家就抽我，就抽不着我啥的外边哦。好不了，好个吧？那。啊，小公路。哼，好吧，肯定还多看中点干嘛？没在嘛，没期末了，没看见嘛？没白他的，没补下的，白钱他干了没？对了。娘，白谁补呢？顾什么钱呢？肯定还能交呢，等你娘的嘛，老老了嘛。期末不用看那少了。对嘛？你看我表表嘞，南京那面的嘛，地看嘞是吧？等他的苦力不高嘞，哪来的？肯定来的啊，谁晓得嘛？肯定还交呢，住老老没有啥。你看了啥呢？你看了吗？嗯，表要修慢慢呢。奶奶，俺没有不老的表在修。啊，发表嘛？没那么忙就好好。呀？没那么忙就好回来喽。好的，发了么？发么了？把我留在北京的。奶奶，我没那么不能那么来忙回来。那不能表没表？哈哈哈，俺没留在表没说，俺对吧嘞？该查来吧嘞？哎，我问你得出来吗？没有，你得出吗？啊，肯定也出吧，都有那么出吗？那就来比啊，那你得出来，啊？
driver ออก chance ออกทีนี้ลุกซะทําอารมณ์เลยดีกว่าเอ้มินุหมองตาอามะขนาโหลอายายิลุกขันมินุเบ็ดก็เลยตาวินจีโบเนี่ยติสสารชีบุโหลหลุดออกบ่กว่าดิโหลมาบ่ฮู้ยินหมองตาเมญตาเป็ดตัวไหนเนี่ยสรเอามินุติจ่ายเนาะโอเคติบ่ครับเสียชะบ่ครับ ကျွန်တော်တို့မောင်သားမျက်နှာပြအောင်ပထမမလုပ်ပါဒီလိုမှမဟုတ်ရင်မောင်သားမျက်နှာပြအောင်ပထမမလုပ်ပါဒီလိုမှမဟုတ်ရင်မောင်သားမျက်နှာပြအောင်ပထမမလုပ်ပါနမိတ်ရလဲမောင်ကြားတယ်ဘယ်ပုံစံအောင်ဆိုးပါဦးမောင်ကြား ดากูยี่ดูอีโดตะมีเกติท้องเนี่ยตูตั้วจันเนี่ยเอาหมองจ้าไล่ปุ๊บเลยเนาะเอาเปล่าดาเนี่ยเลยบ่าวไม่ต้อนอยู่ชื่อจะมาไม่ได้หรอกจริงดีมิ้วก็เลยเลวเวยอ๋อตั้วได้ล่ะอ๋อเอ้าเราก็มะมาลีแล้งหญ่มไปสิ้นไปบาดเดรี่ตะมีอ่ะหลูแลแน่ตื่อยาเว้ยดาแม้ใส่ไม่ปูบาดเนี่ยตู้ติมิ้วก็เลยเลวเวยဖြစ်บาดตะมีตื่นไม่ไล่บาดมั้ยถูกบาดพี่เอ้ยถูกบาดโอเคหมองจ้าตะมีตั้วรอมั้ย ไปได้งี้เนี่ยมาตัวเมียก็ตู้ลุกตู้ลุกนี่เมียเล่เมียลุกเมียลุกบ่มาลงมาเมียลุกฉันซอกนี่ป้ามินนี่ยีลองมาดิตั๊ดๆๆตู้ลุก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 เฮ้ยกูจองๆเนี่ยเมียตะหมอเมียก็ตัวเมียก็สุดค้านเนี่ยเมียลุกลุกเมียลุกไปดิอ่ะลุกไปไปไปบาพี่ล่ะเลยเมียก็งาเมียดาป้าซ้อนปิสิเตียะไปจ้าลุกเมียดิอ่ะอ้าวลุกโตไม่จ้าได้ก่อนเนาะ ပြောနေရပါဟုတ်လားငါဘာကိစ္စပြောခမရတတိသမီးချော်ချော်လေးနဲ့သွားရတယ်ဆိုတော့ပြောနေမှာပေါ့အဲ့ဒါငါလုံမှလုပ်တော့လေဒီမှာမင်းတိထားဖို့ကလေအဲ့ဒီတတိသမီးတယောက်စိတ်ကူးရင်လောက်တဲ့အထိငါမယူသေးဘူးမင်းနားလေဒါနေတော့ဗါလေမင်းအဲ့ဒီတတိသမီးစိတ်မသာဘူးလားဟုတ်ခမရတော့ဗျာကားလေးမောင်းပြီးတက်တက်ရရသွားရုံပဲ ခမရတော့ဗျာကားလေးမောင်းပြီးတက်တက်ရသွားရုံပဲကြုံပါချန်လဲစောက်ရတယ်ပန်းလေးလဲရေလောင်းရတယ်မြက်တွေလဲနှုတ်ကြတယ်တနေ့ကိုဖဖဖကမောလို့အားကြောင့်ခမရကမနာလို့ပြောတာနားလဲတာအေးဗောလေမင်းလို့ပြုတ်နွဲ့နွဲ့နဲ့မင်းကလေးလို့ကောင်ခိုင်းတော့ပင်ပန်းပြီဗောဟဲ့လူကြောက်မနွဲ့ဘူးဗျခမရသာလေမင်းမအိမ်ဝင်ပြီးတော့နွဲ့ကျင်နွဲ့နေမှာအော်မင်းကလည်းတဆိတ်ရှိဒီအကြောင်းပဲပြောနေတော့ဗျပြောမှာဗောခမရ
ခမ ्या ပါဆိုတာမသိပဲကျုပ်ကနေရထားတယ်မျက်ခုံးလှုပ်လေးဗျာတော့တော့တော့နော်ငါ့ကိုမခံချင်အောင်ပြောပြငါ့အကြောင်းတွေမရမကလာမေးမနေနဲ့အဲ့ဆိုလဲဈေးမကင်နဲ့ပြောပြလိုက်ပေါ့ဟာဘယ်လိုကောင်းလဲကွာသူများမပြောကျင်တဲ့အကြောင်းရောမရမကမေးနေဒီပါငါ့အကြောင်းတွေပြောပြပြီးရင်နောက်တစ်ခါငါ့ကိုအချောက်လို့မခေါ်နဲ့တော့ပြောပါပြောသားမှာငါမှမိဘနှမမရှိတော့ကျော်မှာငါမိတွေထောတော့
သူ့သားအောင်ရဲ့ငါရအတူနေကြတာပေါ့ကွာသူရကျမောင်နဲ့တွေ့မင်းစင်တာတစ်ခုပဲရှင်ဘလို့ဖြစ်ပြီးလို့ဘွားမျိုးရောက်လာလဲနောက်တစ်ခုကဒီဘွားတည်းရတယ်ဘာလို့ရုံမထွက်သေးရလဲသူဝေးထားရခွေးတကောင်နဲ့စားတူစားရစားကျမောင်လိုမိမမျိုးရင်းနဲ့ကြာတော့တဝိုင်းနဲ့တော့တူတူစားကြတာလူလူချင်းတူတူဘာလို့လို့ခွဲခြားစံခံရတချို့တချို့ကောင်းရမှာပါကျမမစက်မိမဲ့ကာသန့်ပါလေမရဲ့ငှားတော့လေအိမ်မဆီထားကောင်းတဲ့လူတွေတော်များတယ်ကျမတို့ဆိုရှောင်းသွားကြရပါပဲဘာကြောင့်များလဲမောင်ကြမင်းလောက်ရှုပ်လာမင်းဘာဘာဘာဦးလေးရောဦးလေးကမနေ့ကရွာဦးကျောင်းဆရာတော်ခေါ်လို့ဆိုသွားတယ်ဦးလေးပြန်မလာသေးဘူးဟုတ်အဲ့ဒါဆိုရင်လည်းငါမဆောင်တော့ဟာဒါလေးပေးပေးဒါကုံမိုးချန်တဲ့ငွေလေးနဲ့ငါဦးလေးကဦးလေးကိုပေးခိုင်းလိုက်တာဟုတ်အဲ့ဒါဆိုရင်နင်ခဏလာတော့ဆောင်တော့ပါနော်ဟဲ့ငါရွာကိုအဝေးပြန်ရအောင်ပါလေဟဲ့ပြီးတော့ငါလဲကြုံလိုက်လာတာနင်းနဲ့ငါနဲ့တငယ်ချင်းတွေပဲဟာငါ့ကိုဒါလေးကူညီပေးပါနော်ပေးပါအေးပါအဲ့ဒါဆိုငါတော့ရမယ်နော်ဟေးဟုတ်ကဲ့ဟုတ်လေအခုအေးပြီလားဆိုပါဦးလေဘာပြောวะဦးလေးကိုစောင့်မအောင်လို့ပြောတော့ तू ကလက်ကြုံနဲ့ပြန်အောင်မလို့လေအခုပဲပြန်သွားတယ်ဟောပြီးတော့ဦးလေးလေကုံမိုးပေးတဲ့ရှိတဲ့ပတ်စံရအောင်လို့ပေးသွားတယ်ကျွန်တော်အားဒါဦးလေးရဲ့အခန်းထဲအံစွဲထဲမှာကျွန်တော်ထည့်တာဦးလေးစိတ်ကြည်လိုက်ပါနော်အေးပါวะနောက်တော့ငါစိတ်ကြည်လိုက်ပါဟုတ်ကဲ့ဖဲလောင်းလားမင်းကငါပြောစရာရှိတယ်ကဲမောင်ကြားထိုင်ပါဦးဦးလေးကျွန်တော်ပြောစရာရှိတယ်ပါလေ။အေးကွာ။ငါမင်းကိုမြို့မှာရှိတယ်ငါ့ရဲ့ကွဲဦးမှာအလုပ်ကမကောင်းဖြစ်တာဝင်ပြီးလို့။ဖျား။အေး။မင်းကငါ့ဘော်မှာတစ္ဆာရှိနေရိုးရိုးသားသားကြိုးကြိုးသားသားအလုပ်ကိုလုပ်တဲ့အတွက်ဒီတာဝင်ကိုမင်းကိုပေးဖို့တော့ငါဆုံးဖြတ်လိုက်တာပဲ။ဟုတ်ဟုတ်။ဒါပေမဲ့ဟိုကျွန်တော်မှာပညာရည်ချင်းကပညာရည်ချင်းအလုံးမလို့ပါဘူးကွာ။မင်းမှာထိုက်တဲ့ပညာရည်ချင်းရှိတာပဲ။ပြီးတော့မောင်စရာလည်းမင်းကိုကောင်းကောင်းသိမိတာလားဟုတ်တယ်ဦးလေးဟေးလိုအပ်လို့ရှိရင်မင်းငါပွဲရုံကောက်ကိုမောင်းဝင်မောင်းအဲ့ဒါတွေအလုံးငါစီစဉ်ပေးပါမယ်ကွာပုံနေနဲ့ဟုတ်ကဲ့ပါဦးလေးရဦးလေးကကျွန်တော်ယုံကြည်နေအခုလိုမျိုးလှုပ်ခံပြီးဆိုရင်လေကျွန်တော်ဘက်ကလည်းလေအလုပ်တွေကိုဒီထက်မကတာဝန်ကျင်အောင်ကြိုးစားပြီးတော့ဦးလေးရဲ့ကျေးဇူးကိုကျွန်တော်ဆက်ပါမယ်ဗျာဦးလေးနော်ဟေးဒီကငါမြို့တော်တော့မင်းလိုက်ခဲ့ပါဟုတ်ပြီဟုတ်ကဲ့ကြိုးစားကွာကြိုးစားမင်းကမင်းမင်းကလဲလာပြီးချင်းနေရဟုတ်လားမင်းဘလောင်ကြီးဆောင်ရောင်ငါတို့လက်ကမင်းပြစ်မလို့ပါဘူးဖျောက်ဝိုင်းနေမှာမင်းဖဲရှုံတော့ဟမ်ဆိုက်ညက်နာလေးကညက်နာငယ်လေးနဲ့ငါတို့ပေးစရာရှိတယ်ဖဲကြည့်ရောဖျောက်ငါပေးပါမလားဟိုအခုလိုတော့တယ်ဟိုငါ့မှာမရှိဘူးဟိုပါလေဟိုနောက်တော့ငါးရက်လောက်ပဲဆောက်ပါနော်ငါးရက်မင်းပြောတဲ့ငါးရက်ကကဘာလာတဲ့ငါးရက်ကိုပြောရလားငင်းရောဖျောက်ဒီကောင်ပေးမယ်ပေးမယ်လို့ပြောခဲ့တာအချိန်ပေါင်းမနှဲတော့ဘယ်တော့ငါတို့ပေးတာရှိလို့လဲကွာကြုံတော့လေဒီကောင်လေစုံပါပြအောင်ကစုံပါပြအောင်ကွာဟဲ့လ
ไม่เอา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 
တော့ကျုံနေမှာစမ်းမြန်းတိုက်ထားတာလေယောမတော်ကျေဘူးကွာဘူးတော့ကျေကူပေးအခုမှမရှိတာဗျာမတက်နိုင်ဘူးဓာတ်ကုန်သွားမလားလေတော်တော်ပြက်တနာကိုရှာတဲ့ကောင်ပဲဟဲ့ပြက်တနာကိုပြပြလဲလဲရှင်းမပေါ့နင်အခုလိုထပ်ပြီးထိုးတော့ငါသားလေးထပ်ပြီးအနာတရဖြစ်မှာမဟုတ်ဘူးလားငါနေမသိဘူးလားအဲ့ဒါဒီကောင်လေးကဘလို့မှပြေလေအောင်ညှိလို့မရလို့အခုလိုဖြစ်သွားတာပါဒီကိစ္စကိုကျွန်တော်ဝင်ရှင်းလုံတော့ကျွန်တော်သာဝင်မရှင်းဆိုရင်အကြီးလေးသားဒီတက်မကထိုးကြိတ်ခံနေရတယ်အမလေးတော်ပြောလိုက်ဆင်ကြီးဆင်လက်ကြီးပဲကဲပါအဲ့ဒါလေးထားပါတော့ဘမလည်းဒီနေ့လောက်အကနင်လောက်အကငတ်လက်ထဲကိုဒီနေ့တပြားလားမလာပေးဘူးနော်မရောက်သေးဘူးตั้วไปเปียหึคุณน่ะยันผิดเนี่ยมาจนพิษันนี่จ่าနေแกอยู่อีเลยอ่ะอ๋อเนี่ยก็ลุกฉะไล่เปียบีหลบเปียบีงาก็เลยไอ้งวยนี้เนี่ยงาตาดิด้วยลาไปฉิย้อลงอยู่เว้ยงาสิ้นซ้าท่าล่ะไม่รู้ลงมาเนี่ยทุกข์บาเว้ยตออะแล้วสุเลยน้ามาเว้ยไปไล่บ่อีเลยอ่ะเอ้บ่เฮ้อะคือเอาไปลงออกมาบ่ดีมากจ้านี่อภิไม่ชื่อเลยอ่ะงานี่โจ้วมวยสอกๆแค่ล่ะเนาะอะลุกลุกบีงวยชาနိုင်ในเฉยจ้ะมาก้าวหน่าได้พินหน่าได้สุบิ๊ดอะลุกบ่เป็ดเนี่ยจ้าล่ะเฮ้ยโหตาลีนูล่ะพี่นูล่ะไปตาเฮ้แม่เฮ้ยตากูรู้นะจิกันเค้นน่ะเว้ยพี่อ่ะตาเฮ้ยตาลีน่ะเลยสรุษิ่งเลยดิอเมกูได้ซี้ลูกไปไม่เข้าปีล่ะพี่เหรอดิตาลีจ่ายแต่จะตาเฮ้ยอเมฉิดท่าเด้ใครมาจ๊ะบาจิน่ะแหละตัวดาวขึ้นมาเย็นไม่ชูเย็นตัวขึ้นนี่มาตายเฮ้ยไม่ซื้อเลยเนาะจะมาเปียวล่ะตัวนูเตชาเปียวไปตะทีตัวมันแม่ญามาลาแกบ่าเด้ฮะเอาโลโลไม่อยากอูเลยกว่าเมนโนค้านไล่บ่าตะคู่มาอศีเปิดเลยสัวไม่ชื่ออูเอาเด้ตะทีไอ้ตัวตลอดค้างมาเปียวซอเล็บบอกกะเด้เปียวตลอดเดียวเมนโนงอกบ่ามาสินจีลาไปมนี่เนเมนโนลีตะตะลงแล้วจีวะชั่นตามากองเลยหมูงาหมองจ้าเอาไปค้านไล่ดอมตั๊วๆๆเมนโนหอบไปยอดตั๊วไปโลเสียชื่ออ่ะตั๊วโลดอฮอหมองจ้าเอ้หมองจ้ายาวีเอดิโอคณะลาบางกว่าอ๋อโอเคโอเคจนเอาขอล่ะบาแค่น่ะชิโลเอ้งอกูปู้นี่ตั้วไปซะโอเคมะนักกูหลูซ้อๆนี่ยางกูปู้ออกมาหมดหลูหลูดินี่ญาณนี่อาศีเปียงหลบไปบาหลูเปียวไอ้หลูเปียวตูน้าเลยดิล่ะโอเคบาวูกูปู้อ่ะปู้จักเลยสุบิเมเซยก็มาเลยกว่าพวกกองเนี่ยสกาโหอาศีเปียงมาเปล่าเด้หลูกว่าအဲ့ဒါမင်းကတော့အဆင်ပြေအောင်ပြောပြစမ်းပါကွာနော်ဆေးကြပါဦးကျွန်တော်အဆင်ပြေအောင်ပြောလိုက်ပါအေးကဲငါလည်းရေမိုးချိုးလိုက်ဦးမှာကွာဟောမင်းလည်းအဲ့ဒီသွားပြီးလို့ရှိရင်အိမ်ပြန်လာစရာမလိုဘူးတဲ့အဲ့ဒီတန်းပြန်လိုက်
မအောင်ခဲ့မင်းကဘယ်လိုအလိုလောက်ရှက်သွားလို့အခုမှပြန်လာရတာလေငါသားဆိုစောစောတည်းတည်းပြန်လာလို့ရင်မိုးချို့လို့နားတော့နားနေပြီဦးလေးရွာနောက်ပိုင်းခံလိုက်လို့နောက်ကျသွားပြီးတော့လောကိစ္စလည်းရေးကြည့်တော့ဥပုဆောင်လည်းနေကြသွားတာပါနင်းလောကိစ္စအရေးကြီးတာကြီးတာငါနဲ့မဆိုင်ဘူးဒီနေ့ရရင်လောကကငါ့ကိုပေးဟောအရေးကလည်းကျွန်တော်မဦးလေးရင်ပြန်မရောက်တော့တာဘလို့ရမှာလဲနောက်တစ်ကြိမ်မှပေါင်းယူလိုက်တော့ဗောဟောလေးတော်ဒီနေ့ရမယ်လောကကဒီနေ့မယူပဲနဲ့နောက်နေ့မှပေါင်းယူတော့ဘာလဲမြက်တစ်သေးလားတတော်သုံးကြတယ်ကောင်ပြန်မောင်ကြာဟာဦးလေးเจ้ามาจ้ะแม่งาเอาตะเท้ชิอ่ะโคว่าได้ปิสิแฟมาเลยเนี่ยแม่แหละดิเปียนี่ๆๆดีกิซ่าแม่งโนဝင်มาแล้วงาบ่ล่ะงาပြောมั้ยบ้องจ้าไอ้มางาเยชูนี่โดงาเยนายีเนี่ยสิ่งแล้วสวยเปี่ยวตัวเลยงาเยไม่ชูกินเนาะไอ้มาเม็ดเดียวไว้ชื่อล่ะเนาะกูนี่จนอะไรลงมาไม่ติดหูเนาะจนเอาอุริโหเจซุရှင်เดียวโหลตั้มมาทาไว้ได้ป่ะเปียไอ้ปิสินี่สิ่งเราไม่เป็ดมาป่าวเปียเนาะฮะถ้าซุรู้ရှင်ดีปิสิเนี่ยบ่รู้ลุบเปี่ยวว่าล่ะเลยกว่าฮะแค่งาจ้านี่ไปหลบน่ะแล้วมาเยอะซะไอ้กูจะไอ้พี่สีลงไม่คูเนาะตะเกะไม่คูล่ะบายีเอ๊ะพี่ออกจ้ะพี่จะมาโดนตามีตึกขาจ่ายมีคูได้เปลี่ยนไปได้อาตะเท่เอ๋ยดีกว่าคูได้เราหม่ายอะพุ่งใจมาต้อเอาลูกไม่อ่ะจ้องไอ้หมอตัดชาจีก้องเลยอ่ะอะกูตัดชาจีไล่กิษาชิงว่ะเราโหชาซันตื้อออกชาตื้อลงออกเราโกโก้ตาเย่จ๊ะมาละดีหอမျိုးမျိုးส่งมามาละดิมาดิแม่กะไม่คูได้ลงท้าลงออกเลยโกโก้ตาบ้ามาแง่ญาเสียไม่รู้ลงเสียชิดาเสร็จลงจ๊ะมาบาตะคู่มากูไม่เปียวอูชิเท่เท่มันตึ้บพี่ว่ะตึ้บพี่ตึ้บพี่ว่ะนายรถตึ้บแล้วสุดတော့ไม่ตึ้บมองจ้าพิงပြောတော့ไม่อยู่หูสู้ถ้าบ่รู้ผิดตากูกูดิจนลงบ่คู่จนลงบ่คู่กูดิฮะนี่บ่คู่สู้อยู่ปิสิอ่ะบ่เปียงไก่บ่ยောက်เนี่ยล่ะจนลงบ่คู่ล่ะเปียเฮ้ยใส่แล้วสู้มาบ่มาแล้วมาบ่คู่ล่ะกองาบ่รู้ตีมาเลยเว้ยชอบป่ะเนี่ยเดี๋ยวก็เย็นตะกั่วปู่ได้ซะมาอะแล้วมาดิก็หม่ํามาโหดๆดิก็เย็นแล้วนะอ่ะเฮ้ยๆๆงาบ่รู้เย็นแล้วนะงาไม่คู่หรอกกว่างาบ่รู้อ่ะมาเลยกว่ามองจ้ามองจ้าเมี้ยวงาดีโลลุกเลยมั้ยโหไม่ทินท้าปู่กว่าอูดิจนไม่คู่ป่าวเปียดีนายเอ็งหวยออกนี่เลยสุดแล้วจนลงมาไม่ติดป่าวอูดิอ่ะอูดิจนต้องมามาเปียจนเย็นตะกั่วน่ะมาปู่ว่ะเนี่ยอูดิเนาะจนต้องมามาเลยเปียเนาะเฮ้ยเมื่อคว้าออกมาเนาะเย็นตะกั่วมาชิงกว่าเปียเปียพ่างอ่ะงาไม่ได้หรอกงาไม่ได้ก็ไม่รู้จ้าเย่บาเพิ่นนี่จองจ้าอ่ะยงน้องไม่ยงไหนเฮาอ่ะงาไอ้พี่ปิสิก็ไม่คู้สรอกงาก็จ่มเผยเยอะแหละฮะบลูเว้ยผิดๆเลยฮะงาเนี่ยบลาบไปยงๆอุโพตาเยปิสิอ่ะเน้นสีมาละปูละแจ่มี่ล่ะสรอกเน้นบลาบญิงๆตรัวยงมาไม่หอบพูฮะงาอยากจ้าบ่ฮะงาหลุเยงาคั่นเยบ่าเดอะกูอ่ะงาบ่หมอกดาฮะงาพั้นบ่คั่นได้อูเออเน้นบลูลงมาซินซาทาเลยงาก็เลยเน้นไม่หอบพูสรอกยินสั่นผีชิ้นมาเว้ยอำมันเตียป่มเลยโหลทีเน้ฮะงาတော့ဖမ်းမခံနိုင်ဘူးဟာဒီကိစ္စကိုငါနင်းငါနဲ့ငါမရရအောင်စူးစမ်းမယ်နင်းလည်းငါ့ကိုကူညီပေးပါငါဘွားမှာကူညီတောင်းစရာဆိုလို့နင်းတယောက်ပဲရှိတာပါငါဘာကူညီပေးရမလဲပြောဒီကိစ္စကငါ့ကိုမလိုလို့လုပ်တယ်ဆိုတော့အထေချပဲအဲ့တော့နင်းငါ့ကိုဝိုင်းပြီးတော့စုံစမ်းပေးပါဟာနော်ပြီးတော့လေကဲပြီးတော့ဘာဖြစ်လဲပြောစမ်းမှာဟဲ့ငါကူညီနိုင်တာဆိုကူညီပေးမှာပေါ့ငါကိုလိုယုံကြည်ပြီးလာတာဆိုတော့ငါမပတ်စံနဲ့မပါဘူးဝစားနဲ့ပါဘူးဟာဒီပါငါနေ့ကိုပတ်စံရဲပြီးတော့ငါ့ကိုရဝစားတချို့ပြေးလိုက်မယ်ကျေးဇူးတင်ပါတယ်ဟာဒီငါစနမီရတခုရှိတယ်ဟာငါဒီတိုင်းသွားမယ်ဆိုရင်ဒီကောင်တွေကကားခဲ့နေငါ့ကိုစောင့်ဖမ်းပါမယ်အဲ့ငါရုပ်ပြန်ပြီးသွားမှရမယ်နေ့ရဝစားတစုံတော့ငါ့ကိုခဏလောက်ငါပါလားမောင်ကြားရေနေရတော့လေတင်းကြပ်ဖောက်ဖောက်ကိုစိတ်ကူးတတ်တယ်မင်းနဲ့စတွေ့ရနေရငါ့ကငါရုပ်ဖြတ်ပြီးမင်းမဝစားဝစ်လာခဲ့ကဲဘယ်လိုလဲမင်းငါ့ကို၆လို့ထင်နေလားစောကြီးပြရှင်းပြလာဘယ်ထင်ပါလဲဗျဟောငါမင်းကို၆တိုင်ရှင်းပြနေရမှာပြဿနာဖြစ်လာတာတစ်မျိုးဒီမိမဝတ်စာကြီးဝတ်လာလို့စိတ်ရိုက်နေရတာတစ်မျိုးဒါစခွင့်ရဝရမ်းပြေပေါ့ဟာရောမင်းကဘယ်လိုပြောလဲသူကစရပါဗျာခင်ဗျားသာတကယ်တရားခံစစ်ဆိုရင်ဒီစကားကြီးကျုပ်ဘယ်ရှင်းပြပါမလဲကျုပ်ဒါလေးတော့သိပါတယ်နားလေလေဆိုရင်လေနောက်တစ်ခါငါ့ကိုမင်းမြတ်ထုမနေနဲ့တော့မေးတော့ပါအောင်ဗျာခင်ဗျားစားရီတော့လို့ဟိုရန်တွေ့တဲ့ခြေကြီးမှာမှုတ်တော့တာခုတော့လဲခက်ခက်ညံ့ညံ့နဲ့အာကုစင်စံရကြတယောက်ဖြစ်နေပြီပဲဟာလေမင်းကစိတ်ဝင်လာဟာခင်ဗျားလည်းဘာလျှောက်ပြောနေလဲ
จ้าอาการพี่อะไรอุศาพบว่าพี่เมื่อเอาอาการพี่อะไรด้วยเมื่อกระเป๋าตรงนี้มันวิ่งกี่ชั่วโมงหากุญยามาเตะดูเส้นดูบ่เปล่าแต่พี่อะไรก้าวหน้ากว่าแล้วนี่จะมองเมื่อดีมิวพากี้จะเรียนยามาเรื่องอะไรสาระบ่เปล่าอ๋อขมย่าเล่นกาเปียวหรือก้าวมาเลยเจ้าก็เลยฉันเศร้าสุดละฉันลงจงตัดจีอ่างไม่เห็นลูกอ่ะนี่คนยังเอาลูกอ่ะถ้าสุดลูกอ่ะไม่ได้อะไรลูกชิ้นนี้เลยเฮ้ยบางอย่างเจ้าว่าก้าวมามองแต่ละพี่รอเลยไอ้เด็กชายเต็มอยู่เจ้าว่าจีรุยังเจ้าตัวอยู่ยังช่องเด็ดเนี่ยงั้นจะเนี่ยยายมาพี่บูลูกโอ้ยอะไรถูกแต่เมื่อเป็นยามาด้วยบูลูสุดไอ้สิ่งนั้นเฮ้ยคุณจะมาลูกเขาเจ้าเดียร์นี่มาลูกมือสีดูน่าอยู่นะลูกมือสีดูน่าอยู่เนี่ยฮะล่ะไอ้เจ้าไอ้ผมวะน่าอยู่ไม่รู้ครับเปลี่ยนตัวอะไรกูเปลี่ยนชาสุดละกูว่ามึงดีมั้งล่ะเจ้าหน้าที่แต่ก็รู้ว่าชาวบ้านไม่ดีหรอกว่ะรู้อยู่ไม่ต้องมาช่วยพี่เอาเปลี่ยนชาเอ๊ะมาช่วยหนูว่ะไม่ต้องหาเจ้าตีกันหรอไม่ต้องมาช่วยตัวต้องไม่ใช把那地都留过来留你啊嘞！我猫我开来养你啊呗，跟我两口人留着平安的嘛不？家话嘞，妈妈嘞，这那么平安猫，猫我嘞都留那都留你啊，是吧？妈阿罗。我猫家嘞，把皮罗给你，妈哩来看你啊嘞，妈妈哩路看，然后我就在这里，先你撇到给你路看吧啦。哦，好，好。嗯，好好地地留你吧嘞。บ้าเลยมะข้อล่ะมะข้อให้เกดีใส่ซู้ไล่มาเนาะใส่โดมซู้ว่ะเนี่ยเจ้าขอซู้รู้สิขอบ่ามั้ยเกดีอะอย่าคุมเอาเจ้าเกดีอย่าขี้เนี่ยอ้าวคราวนี้เกดีเปลี่ยนตัวมั้ยคุมเอาเจ้าก้าเซ็นเดลงท่าได้เนาะโอเคครับกูอยากเมนูทุกๆเจ้าขอใครเนี่ยสุดเมนูตัวนี้คงขั้นเลยลูกเมนูละอภิรุธทำไม่สุดกูอยากเมนูพลูอภิบิมเลยสุดแล้วงั้นเราไม่จีบจะลองดูอะไรแกอภิรุธใครเลยสุดพลูอภิบิบิบิขั้นไหนไอ้เมนูท้าไปเนี่ยเราพลูรู้มีอยู่มาเลยใช่ไหมครับเนี่ยตัดดีกองเลยตัดดีสุดละเนี่ยแต่การเล่นกองลูกสมบูรณ์อยู่กว่าไอ้ดอกเมนตัดดีขากูยังไม่ได้เช่าเนี่ยไปมาเจ้าป่ะกูตัวเล็กๆได้สิมาพี่อาชีพจะน้อยอยู่จะสมอะไรตัวเนี่ยกูสมากูขอใครได้บ้างแต่แค่นั้นสมามาเลยไม่น้อยเนี่ยกูสมาโอเคมาจ้ะเฮ้ยกูรู้เล็กๆได้สิมีเรื่องสูบีแต่มีอะพี่ว่าเท่ากันจะปีได้ไหมเอาไม่ได้เช่าเนี่ยมาแล้วกูจู้จ้าเล็กๆได้บ้างเยี่ยจีราตมีเลยยันเนี่ยเด็ดปั้นเป็นเนื้ออยู่สั่นเลยจ้าล่ะแต่กูไม่รู้เนี่ยกูขอใครได้หรอแล้วกูใครได้ชิลล์โอเคกูไปจะนอนเนี่ยพาลูกไปอ่ะง่ายที่ไม่สวยชิลล์เห็นรูปพี่สิที่กูตบบุบไปอ่ะกูเนี่ยเห็นแต่สักกูไปจ้าล่ะไม่บ้ามากูไม่เบื่อเนี่ยไม่บ้าไปอ่ะกูจะว่าไอ้เรื่องเดียวข้ามไปเลยกูสิล่ะจะว่าเสียมาปีบ้ามาลูกอ่ะเตชะเต็มไปเลยบ้ามาเสียมาปีเสียจะเอาไม่ชิไม่รู้ตัวตัวบูราซีเต็มไปเลย
ดิครับอ๋อกูมองจ้าย่องเนี่ยแหละอดอเว้เกดิแค่เนี่ยคันไล่กาบาเพิ่นมันไม่ติดเปียวๆจ้ะเกดิอยู่ไล่เปลี่ยนไปซะมาอ๋อกูเกดิอ่ะเลยกูอ้าเนี่ยล่ะไปกูไล่ลงไปเลยชิมไม่รู้ว่ากูมองจ้าไล่เปลี่ยนไปได้มั้ยโอ้จนเอาว่ะดิกูอีไข่หน้าโหลกูอ่ะอย่าบาเลยกูอีลุดิอ่ะตึกยินไม่จีบ่าวโหตะมี้ลุกูราเนี่ยตะลุไปเลยกูมองจ้าอ่ะแหละเดี๋ยวเดี๋ยวอ่ะคุ้มอยู่เนี่ยเว้ยล่ะซะมา เอาเลยเนี่ยเอาได้ใส่ไล่แท้เนาะอ๋องาบาริโอใส่กุ้ยเนี่ยเลยลูกเมียบ่รู้ทินหรอกอ่าเราพยายามพยายามติบ่มาเลยโหเนี่ยอกุ้ยตะเมียอ่ะคันแน่ขอตัวได้เกษาเมียเปล่าจินน่ะหอดเลยเพิ่นเนี่ยอ่ะไอ้นี่ตึกขาไม่ใช่ไล่ตะเซ็งอยากจะเลียวติ้นละสอไปคันแน่ขอว่าเลยพะเอี้ยก็ขึ้นไม่ไล่ดิบ่รู้ว่านี่มันไม่ติดออกจ้ะผู้สันเนี่ยลูกเว้ยเปล่ามาไม่ติดบ่ท่านนี่ซะหมอเมียบาพี่ลูกเกดีอยู่จี้ลงเมียเพ
င်းကတော့လှုပ်ပြန်ပြီဒီမှာမင်းတီထားပွားလေဒီချိန်မှာအကိုကြီးကငါတို့ရဲ့လှုပ်ချင်အဲ့တော့သူဆန်ဆန်ရဲရမှာပဲအားခင်ဗျာတော်ကျင်းတယ်ဟဲ့လားဘာပြောလဲဘာမှလဲအဲ့တထိသမီးနားမှာနေရတာပြောရလေဒီကောင်းတော့ကွာဟာလေခင်ဗျာဟုတ်တယ်ကလို့နားကဲတော့မင်းနဲ့ငါနဲ့ဒီရင်စကားပြောတာအပေါက်လန်းမတည့်ဘူးနော်ဟွန်းเดี๋ยวเฮ้ยถ้าบาเลยกูจะไปหาเลยนะนกเอ้ยนกมาเทไปสิกูมาบาไล่ไปที่อารมณ์เราไปไปเลยจองๆๆไม่ลงน่ะจองๆๆลงเองนกนกสุดจัดไปมาอย่าง DBC อ่ะเมนูเนี่ยบ้าไปเลยไม่ไปเนี่ยไปไหนไปไหนน้องเลยไปไหนลงอ่ะเจ็ดเดียวยาวกินน่ะมินุเนี่ยสวนสาดิมายาวกินน่ะงารู้ว่าซีวายโลกมาเปียนแสนนี่อ่ะตื่นมามาตะมาได้หลูเนี่ยมาเตียได้นีลั้นเนี่ยอกุโลเพ็ดโลเพ็ดซีหลุดออกจาได้อกุโลงัดปิซีดิโอเปลี่ยนปาลองเตลาไปได้ด้วยยังโหเจซุติเนี่ยมินุเห็นน่ะเนาะโอเคๆโกยค้านลุษิญเนี่ยโกยปิซีโหไม่เปาะเปาะเราก้าวกว่ามาครับโตซ้ํามากว่าปู่ดิပြောမလို့ပါနဲ့ကာဝယ်ဖို့နေတာလေကိုယ့်လက်ထရားပစ္စည်းကိုသူများမလူဝဲနဲ့တော့ဖောက်ခဲ့တည်းရမို့လားတို့တော့သုံးမကြလေကောင်းပြီဒဲဒီရဲ့ဒဲဒီလူတွေကဘယ်နှခါနဲ့အသုံးကြခဲ့ဘူးလို့လေဒဲဒီပြောနေတယ်ဟောတာအဲ့ဒါဖတ်တယ်မယ်အခုဒဲဒီကိုမောင်ကြရဲ့ရေချင်သဘောကျနေရမှာလားဒါဆိုလဲဗဇက်ကပဲချီးကျူးနေနေလေဟုတ်ငါသမီးကဘာဖြစ်စေချင်လို့လဲเดี๋ยวเรียกเลยบ้าซุเล่บาลีไปไล่บ่
ပေးစရာမလိုပါဘူးယာကျွန်တော်တို့ကမပေးလဲဒီလို့တည်းကျွန်တော်တောင်းမယ်မလိုပါဘူးယာပါအဲ့တော့ကြောင့်မင်းရဲ့စိတ်ဓာတ်ကိုငါသဘောကျတာဒါပေမဲ့သမီးပေးစေခြင်းနဲ့ပေါ့စုလို့မင်းလက်ခံမှာဖြစ်မှာကိုမောင်ကြားရယ်ယူလိုက်ပါကိုမောင်ကြားတုံးနေတာတုံးလို့ရတာပေါ့ဒါဆိုတူတော့ဟောပြေးပါဘောကွာဟာလေမင်းကမင်းတဲ့ငွေကြေးပြရမောဆိုရင်လည်းပေါ့လားလူလိုက်ပါမင်းလည်းအလုပ်တစ်ခုကိုသူကြိုးစားပြီးလုပ်ခဲ့တာကြောက်ကဲတူဒီကျင်းနေပြီကဲတယ်လီမင်းတို့လည်းအလုပ်ပင်မလာပြီဆိုတော့ဖေးဖေးသွားပြီးလုပ်ခဲ့တယ်အခုတော့အကိုကြီးကမောင်ကြားဆိုတော့အခုရင်အများကြီးပေးနေတယ်အရေးကြီးတဲ့ကိစ္စတွေဆိုရင်လေဘာလို့မခိုင်းတော့ဘူးအဲ့ဒီမောင်ကြားဆိုတော့ကောင်ပဲခိုင်းနေတယ်ကွာဘယ်လိုဖြစ်လဲဟမ်အဲ့တော့ဟုတ်တယ်အခုတော့မမလေးရတယ်အဲ့ဒီကောင်လိုလာတဲ့ပို့ပြီးတော့ခွင့်ပေးနေဟုတ်တယ်ဟမ်အကိုကြီးပေါ်ငါတို့အပြစ်လုပ်ထားလို့အကိုကြီးငါတို့ပေါ်အလေးမထားဘူးဆိုတော့ငါနားလေပေးလို့ရတယ်ဒါရက်ကမနေ့တနေ့မှရောက်လာတဲ့ကောင်ကေတီကအခွင့်အရေးပေးတာတော့ငါလုံးဝမကျင်တယ်မကျင်တဲ့လူရှင်းလိုက်ပေါ့ကွာဘာလို့မင်းစိတ်ထဲမှာမျိုးသိမ့်ထားနေလဲဟမ်ရှင်းနေတာပေါ့ရှင်းနေတာမှလက်ကိုရှားနေတာဒါပဲကိုကြီးကငါတို့အပေါ်ထက်ပြီးအမုန်းတွေပွားလာမှဆိုလို့ငါရှင်နေတာအမုန်းမီကိုခဏငြိမ်းထားတာဒါဆိုတာအဲဒါမတန်ဒါမှညောက်ရောက်တာအေးအဲ့ဒီအချိန်ကျရင်ငါဘာကောင်လဲဆိုတာဘယ်လိုစောင့်ကြည့်မမန်တိ ကျုပ်ကအိမ်လေးဖြစ်တဲ့ခါရှိ။ယောက်ျားလေးပြီးဆွေးလို့။ဟာဒီကနေ့ချက်နော်ဒီကနေ့ချက်နော်ဒီကနေ့။ဟဲ့။ဘာရည်။ဝဲတာဝဲတာနော်။နောက်ဆိုလို့ရှိရင်လေအဲ့ချက်တန်ဖို့အများကြီးရှိတဲ့ဟာဒီငွေပဲနဲ့ရောက်လာအောင်ဟေ့ဘာဖြစ်နေလဲမင်းကိုဝယ်စားဝယ်ဖို့ခေါ်တော့မင်းကမလိုက်ဘူးဆိုဘုမဘာသာဖြစ်လာဘာကြည့်ရမလဲအဲ့ပထမဆုံးကြီးခမရပဲစေနာကြီးလို့ဗျာကျုပ်ကလည်းမကောင်းတဲ့လူပေးတဲ့ပတ်စံစိတ်ဝင်တာနားလေမင်းကလည်းကွာစိတ်ကောက်နေတာမိမ့်မကြီးကြတာကျုပ်ကစိတ်ကောက်လို့ပြောနေရမို့အမှန်နေပြောနေခမရလားဘုမမျက်နှာသာပေးတိုင်းလေမမိတဲ့တော့မလှမ်းကျင်ဘူးခမရဒုက္ခရမှာကျွန်တော်ကျုပ်ကရှင်နာနဲ့ပြောဘယ်တဲ့နိုင်မလဲကွာငါရဲ့ဇာတာတထေးသမတ်ဖြစ်မဲ့ကံပါလာတော့လေမေရှောင်းလို့ရပါမယ်နော်တော်ပြီတော်ပြီလားမင်းကစကားအောင်ပြောချင်လို့ငါစတာပါကွာမင်းစိတ်ဆိုးနေမှသိလို့ကဲရောဟိုမင်းတို့အေးနဲ့မဟုတ်ဘူးလေစားလိုက်ရောဟောက်ပါဒီမှာကလေးတို့ကတော့သူတက်တာပါလေနေနေနေမင်းမစားလိုက်ငါသွားပြီလေဟုတ်ပြီလားဲဆိုတဲ့အတန်ကြာရနေမင်းတို့ရအမြင်မကြည့်ကြဘူး
အားကိုးခြင်းစိတ်လည်းမရှိဘူးအဲဒါကြောင့်ငါတို့ကအလုံးနဲ့ပဲတက်တည်ပြချင်ဒီကလထမတော်ရမှာပြေပါငါသိနေတယ်ကျွန်တော်အလုံးပေးပြီးဘာမှလုပ်လို့မရတော့ဘူးစိုက်ပါကုန်ကျေလို့မင်းတို့လူစိမ်းတွေကိုလက်ခံထားတယ်ဆိုရင်မင်းတို့ကဘာလုပ်တာလဲကျွန်တော်ပြည်သူတွေတကယ်ဒုက္ခရောက်တဲ့အချိန်မှာရဲရီလာခဲ့တော့မယုံနိုင်ဘူးဖြစ်တယ်ဆိုတော့ရဲရီယုံကြည်မှုရှိတယ်အမေဘူးတော့မင်းဘဝရဲ့အကြောင်းလေးအားလုံးပြောပြဖို့အချိန်တန်ပြီလို့ငါထင်တယ်ပြောလေကွာဘာဘဝအကြောင်းလေးကြတော့မေးပြီးတော့မင်းဘဝအကြောင်းကြတော့ဗာလဲမပြောပြချင်ဘူးအဲ့လိုမှမင်းပြောပြမှာပေါ့ဘာဘဝရဲ့အကြောင်းဆုံးတော့မရမကမင်းမေးပြီးတော့ဒီကြတဲ့မင်းရဲ့ပြဿနာတွေအားလုံးတတ်နိုင်ဆုံးဖြေရှင်းပေးမယ်ငါလိုလူမျိုးမင်းရဲ့ဘဝအကြောင်းလေးမပြောပြဘူးဆိုတော့ဟင်းကွာစင်ဇိုးပါနဲ့ပူရင်ကျမတောင်းမှမှာလေအခုသိချင်ကျမရှင်းပြပါမယ်ကျမပြဿနာတစ်ခုကြောင့်ဒီမျိုးရောက်လာတာပြီးရောလေကိုလိုပဲကျမမမိပါလိမ့်မရှိတော့ကျမအတော်လည်းနေရငါတော့လေစလောက်ရတာညောင်းမကြိုက်တော့နေတော့မကြိုက်တော့ဟုတ်ငါတို့တွေကဘွားတူတွေပါပဲဟာပွဲစားလို့ဆိုတာလေနင်းသိတဲ့အတိုင်းပဲလေထီးပြီးဖက်နှက်ပါတာပဲဖက်တင်တာမဟုတ်လားအေးဟာဘွားတူဘွားဖြစ်ဖို့ကလေကုတုကံကောင်းအောင်မစင်ရမချပဲလေးတိုက်နေသေးရတော့ဘာမှစိတ်ချတာမဟုတ်ငါတို့တွေဒီဘွားမှာကံကောင်းပါစေလို့ဆုတောင်းရတော့မှာပါဟာဟောဒါနဲ့မင်းတို့တွေ့တာနဲ့တော်ပဲဟာမင်းတို့ပြောစရာဘာပြောမလဲနင်းလဲကြားရင်ကြားပါဘွာငင်းငါနဲ့ဟိုလေဟာလေငင်းငါနဲ့တမိစားလေးဖြစ်နေပါတယ်လို့မဟုတ်တမ်းတရားရှောက်ပြောနေတယ်ကြောင်ပြောမှမလားအေးဟာအဲ့ဒါငါနင်းကိုအားနာနေတာကျော်ရွှေရဲ့အဲ့လာလေခေါင်းနဲ့ထဲ့မလို့ငင်းငါတွေကမောင်နှမတွေလို့ခင်တာမဟုတ်ဘူးလားကိုထမင်းကိုစားပြီးတော့လေမဟုတ်တမ်းတရားရှောက်ပြောနေလို့ကြာငင်းငါနဲ့မောင်နှမတန်ရောဆိုချက်လိုက်တော့မှာဟောဘာဖြစ်ရင်နင်းကမင်းကလေးလေဟာဟိုအဲ့ဒီစကားတွေအတွက်နင်းအတွက်နင်းနာမှာဆိုလို့ငါပြောတာပါဟာမင်းကလေးလေငါမင်းကလေးတရားလို့နုနေနှဲ့နေလို့လားနေဘူးမဆောင်ဘူးရမဆောင်လှုပ်လှုပ်နေနေငါ့ကိုလေယောက်ျားလေးတယောက်လိုသဘောထားလိုက်ပြီးပြီအာနင်ဘာမှစဉ်းစားစရာမလိုတော့ဟုတ်ပြီလားဟုတ်ပါပြီဟာအခုချိန်အစားပြီတော့ငါတငယ်ချင်းဟိုငါပေါင်းသိငယ်တဲ့ယောက်ျားလေးလိုသဘောထားလိုက်မယ်တင်တတ်ပြီလားတင်တတ်ပြီဟင်တင်တတ်ပြီဆိုလို့ရှိရင်ဒေါ်ထားတို့ရင်ရောင်းဝယ်တဲ့တော့ငါ့ကိုဘော်ရာချင်းပေးရမှာနော်အောင်းမနင်တကယ်ချင်းဆိုဘော်ရာချင်းလိုချင်တယ်ပေါ့လက်ကားစားတော့ဟာဒီမှာဂျယ်လီဘီလင်းအောင်လို့ငါတက်လို့ရှိရင်နင့်ကိုငါဘော်ရာချင်းပြန်ပေးဦးမှာဗျာတကယ်နော်တကယ်တော့တော့ဟာပြီးအောင်အဆောအမေလာပါလားအေးလာလာညနေချိုလေးဒီမှာတော့ကျတမကြည့်ပြောဆက်မှာတော့ဆက်မှာပေါ့ဟဲ့လေးငါးရက်တော့စောက်မှာဦးဟွန်းခမရပြောလိုက်ရင်လေးရက်ငါးရက်နဲ့လေအချိန်ဆွဲလာတာအခုနှစ်လပြည့်တော့မယ်အမများရောက်တောင်းဗျာအေးဟုတ်တယ်တွေ့တော့ရင်ဒီခါလေးတောင်းလိုက်မယ်တော့ကြတို့ရှောင်းနေဘယ်လိုလုပ်မလဲအမလေးဟဲ့ငါဘာမဟုတ်တာလုပ်တာလို့ရှောင်းမှာလေကျွေးပြေးကျွေးဆိုတာဒီလောက်တော့သိခံမှာပေါ့စိတ်မရှင်ကျွေးမပေးနဲ့ပေါ့အေးရှင်ရကျုပ်ပစံကိုလည်းယူသေးတယ်ရှင်ကျုပ်ကိုလည်းရံပြန်တွေ့တယ်ဟဟ်ခင်ဗျတရားလွန်လာပြီနော်
ไม่มาไม่มาเลยจ้องจีเนี่ยยาวจ้าเลยสุดอ่ะเอาเมย์ตัดที่สิงเนี่ยงาตัดที่จีนมีผู้ชายมาดีล่ะขมยาอุ้งมีผู้ชายมาฮะชิดชิดตัวเราลูกบ้านนี่มาละฮะชิดตัวเราเอาเด็กจ้าเลยไม่มาเลยนี่บ้าจะมาดูเอาเด็กจ้าเลยดีกว่าชิโน่คุณลุงน้ามาไม่ยันด้วยเอาเด็กจ้าเฮ้ยฮะสิ่งมาลูกบ้านเราวะนี่เฮ้ยจะมาสิยังก้าวยังก้าวไปลูกสาวชิโน่รู้ลิเวดูชีสันก็มาตัวร้อนสิเชนอมบังนะมาตะแกลอบาตะมาตอตอลูบาบาเลกอมาเฮ้ยนี่ฮะนี่นั่นแหละตลอดปูได้หามาเว้ยลุกเลยตะล้วยดิจีเว้ยไม่รู้ยามล่ะตอเยตรัวยินละป่ะเลยเฮ้ยนี่โกก็ตุ้มยามไม่คันเจียวเลยอะหน้าโกดงน่ะโทษโทษอ่ะโกจกก็แม่นเปียวอ่ะเลยอะดอมโลตรัวชั่วๆหนิงเปียวอ่ะเหงิ่งคันเนี่ยงาเหงิ่งไม่คันมาเว้ยนี่เสร็จเองอ่ะไห้นะหันเนี่ยสวบป่ะนะนี่อิ่มแม่หมกล่ะอะตอเยสวบละเนี่ยไห้นะหันเนี่ยล่ะเฮ้ยนี่ฮะนี่ต้งโกต้งล้นเลยดิมาตรุรงวยโดชีซ่าเลยเนี่ยดิบะลောက်ไปพยายามตัดๆเกี้ยงโหย่าราหมอบูเฮ้ยป้าจองตรุจี้ดิเปียไม่สั่นไหนเลยเกมาไห้เนี่ยหันเนี่ยงาสวบะไม่ย่าราลิบะเน่ดอนี่เอ้อลุบบ่งเนี่ยลิงาปะสั่นทัดฉี่รองย่ามาหมอดออูโอ้ตรุเสียชี้ไม่ย่าเลยอจ้วยเต็นน้องตัดตาดิเลยอโดเยอะคูลิจောက်ชาตะเมียปะสั่นเลยอโดโอเป้เนี่ยละตรุเสียบะลောက်ตัดชี้เนี่ยละเฮ้ยนี่อ่ะบะเน่ปยาชาไหนโดเรงามารอลิ2ลง3ลงนี่เนี่ยกั่นซ้านเลยอ่ะล่ะอะกูတော့กั่นกုံมีทิ้มมาเลยเฮ้ยอะล่ะนี่นะ3ลงนี่กုံดามากုံดาทําไม่ดีงาตะลงมุกกုံโหเยี้ยจี้เลยงาดูมาอย่างงาโหดินี่สินะตะลงมุกกระโดดเนี่ยงาดูมาอยู่ไม่สู้ได้หรอธรรมะอะเยตับพี่อาเจอาเจลาไม่ลงไหนเนาะฮะอาละอาเจอันนั้นก่อนนี่อ่ะอามาเยลูกว่าอีซี่เองอ่ะไอ้เส้นด้าจังเนาะงางางบุกพี่น้องไปเดี๋ยวรอตะตั๋วนี่มามานะตะเนียมาตั๋วเสร็จไหลกว่าจกก็ล่ะดิมีมาโชว์ไม่เป็นไรจกก็ซ้อมมามาเว้ยไม่ต้องดิเว้ยนี่ก็ตอรอๆงาโชว์เลยเนาะงาไม่ต้องตอรอๆงาโชว์เลยเนาะไม่ต้องมาแล้วจิมางาบุกพี่น้องไปก็จะบุกสิมาดูดิเตรดเนาะดิจ้าตอรอเย่ตอจ้าบาดอกนี่มานี่มาเยอะนี่มาชะลาแล้วปะสันตองไหนไล่ดอกเยอะเยอะดอกตองไหนไล่ดอกเยอะนี่ดิมาตองบ่ไอ้หนูจะต้องไหลจ้ะฮัตจูมาอีคันเนาะงาดุบพี่มาซะดิมามาเตรดเนี่ยงาดุบพี่มาซะดิตะมาดูบ้าวะล่ะจ้ะนี่มานี่ดีเต็มแน่ลงบ้ามาซะดิมะล่ะมาหมอดิอายบายพี่อย่างอยู่ซะเปียซ้าน่ะบ่เฮ้นี่ตะคาคันแม่กิส่างาบ่าอานามานอกแล้วเนี่ยจุ๋นไหนมาสิเนาะอ่าเลซุดาวนี่อ่ะแหละฮ่าป่วยไม่เมียဖြစ်ပါစီสุดาวซ้ํามาฮ่าอืมนี่ไม่ป่วยဖြစ်နေနေရှင်ငါတို့ป่วยซ้ําညတ်သွားမှာนี่ดูเนี่ยเนี่ยတော့ห่มနေတာပါပဲฮ่าอืมอ่ะคันแน่หนูอ่ะแหละงัดจิ้งจ่ามึงเห็นแล้วไม่กล้าฮึถ้ามีมานี่ดิมาบาลาลงน่ะดิต่อเฮ้นี่อ๋องาเบ้နေတာนี่ดิมาบาลาลงနေတာเด้ลูกบาลงอ่ะมาแล้วตอเนี่ยจ๋อชวยมุกจุ๊ดซ้าเนี่ยล่ะเฮ้ยนี่မျိုးซ้อနေတော့ငါမြင်တာပေါ့ဟဲ့ငါပြောကျင်တာအဲ့ဒါမဟုတ်ဘူးနင်းနဲ့ဟိုက်ပွဲစားအကောင်နဲ့လမ်းတကာလှည့်ပြီးတော့အကြည့်ဆိုင်နေတာကိုပြောတာဟဲ့အတော်ဘာပြောနေရလဲဟဲ့ငါထင်ရပြောနေတာမဟုတ်ဘူးနင်းနဲ့အဲ့အကောင်နဲ့အเจ้าကိုတရက်ကတော့သိကြတယ်အတော်ပြောနေရတခုမှမဟုတ်ဘူးတော့အတော်ကျွန်တော်ရှင်းပြပြရစီလားအမှရှင်းပြစရာမလိုဘူးနင်းလို့ပွဲစားအကောင်နဲ့လည်းငါတူမနဲ့တဘောမတူနိုင်ဘူးဒါမှโฮပက်လန်ထိတ်ကဘွဲုံတထိတ်ကိုခင်မောင်နဲ့ပဲငါတူမနဲ့သဘောတူနိုင်ဒါမှ तू ကလေမုတ်ဆိုးဖို့ဆိုနေငါတူမကိုသဘောကျနေတာဟောအတော်ကြီးမကတ်နေဆိုပြီးတော့ကြောက်ကိုအရမ်းနိုင်မကျင့်နဲ့အတော်ပေးစားလိုက်ကျမဘယ်မုတ်ဆိုးဖို့မှမယူနိုင်ယူချင်းယူကျမသူ့ကိုပဲဘာတို့လူဘောဝါတကောင်မငါလူဘောဝါချင်းThank you.
ngà thiên hào bia này làm hổ vũ. Nè nè, ai đào nè, cháu một tia còn lọt tia gì? Má mà xin bia gì làm đủ? Nè lo quay ra tao này, ngã đùng mà nó tập không được này. Chả má, hổ bên lăn thay cả, quay một tay, cố khen máu này về ngã đùng mà nó tập không được này. Chả má, tung ra đi, một số bộ số đi mẹ, ngã đùng mà nó tập không chả được à? ทุกวันทุกวันนี้พี่ทำอะไรอยู่ไหมเจ้าตัวมันนี่จริงหรอเจ้าตัวเราไม่รู้เลยอะไรทุกวันนี้ทำอะไรทุกวันนี้เราชอบคุณรู้เพื่อนมาคุณรู้เพื่อนดิไปดูเจ้ามาบอกว่าเลยเจ้าตัวเบี้ยทุกวันนี้เบี้ยมาไม่ต่อทุกวันนี้เบี้ยมาไม่ต่อทุกวันนี้ไม่ใช่คุณรู้เพื่อนเดียวมาทุกวันนี้ทำอะไร มึงชิบหายแล้วกูว่าตายไปแล้ว Nói cho như bà mà mấy bạn đều ạ. Mà bà mất tiền thì chết đâu. Ý hả, nhưng mà cô chết sao vậy? Thật sự, ai lưu bà phía toàn lệ. Xin lưu mà, cô chỉ nhìn được thí mẹ thì lưu bà phía là vậy. Thí mẹ thì quay lại. Ấy là mà xui mà hả? กูกี่สาวนี่เชื่อว่ากาเวนเนี่ยพี่ตัวอะไรกี่สาวเว้ยไอพี่เบี้ยตัวงาตู่มาจีนน่ะลูกตู่เอาใจยันลูกเดี๋ยวลูกสวยมาเว้ยงาเอาแบบพี่ผมชามาฮะอาจจะเนี่ยพาไปสิพี่ตัวนี้พาลูกมาเลยนี่งากูยี่พี่ไหมฮะแต่ไม่รอพามาขันไอ้วะงาตัวใหญ่ถ้าตัวไม่รู้ส่งเพื่ออะไรก็ถ้าตัวไม่เอาไม่เอาไปตัวมาเลย จะหนีอาวะฮะงั้นเจ้าบอกอ๋อเนี่ยลูกถอดตัวลงมาพี่บุ๋มเลยฮะอาจจะหนีเลยลูกเนี่ยงั้นส่วนมีอะไรสิมาตอนนี้มั้งงั้นสิ่งที่พี่เล่นไหมอ๋อเอาลูกมีสิ่งที่มันนักกูว่ามางั้นตัวเทียมมีไอ้เจ้าบอลลูนเนี่ยงั้นอาหนาเนี่ยงั้นมาหาอะไรที่สิ่งอะไรบ้างไหมฮะงั้นสิ่งที่พี่เล่าแล้วเต็มคำสูงเสียงฮะมาเดี๋ยวเลยสกาวดูที่ฉันนะ มิ้งลี่เดียวเลยลูกชาวตัวเองนี่พ่อเดียวลงยงมุ้งชิมาหมอบุกอ่ะมิ้งอยากจะลีบุ้งหัวไปดูตัวเอ๊ะไอ้ลูกอยากจะลีบุ้งไว้ผู้เลยมาคงซีเซนไปไหมพี่ดอนเนี่ยไปยังเนี่ยไปลงเนี่ยสวยเลยเงาเสียดูเนาะหัวเลือดได้สิคุณยิ้มลูกยาวรู้ปะมิ้งจำซูเนาะไอ้บ้าไอ้ลูกคุณยิ้มแบบยังไงซิ่งตัวมันเนี่ยยาวเลยฮะไอ้ลูกเนี่ยชิวได้อะไรขนาด ที่มีอยู่แล้วล่ะเมียนพี่ก็เลยว่าเอาตะคุลุสวยๆหรือพามาขันยันหรือช่องพี่อะไรนะสู้เลยจะมาอันนั้นนี่เป็นอะไรวะจะมาประตูมาตะเคียนหรอโอ้งาเลยไม่รู้แต่เดี๋ยวมันเบี้ยวบ่าวกว่าแกท้าวะเลยแล้วกูไม่เอ้กูเปลี่ยนจุ้ยวีสูไม่ดีเองเนี่ยปัตตาบีหรอพามาไม่เส้นน้ำมีอยู่ละจะมาพาวเส้นน้ำพาวเส้นน้ำมาเลยงาประตูเนี่ยทุบได้ไหมกูยิ่งกิสาเลย
ဟုတ်တယ်အဲ့ဒီမပွေးရဲ့ပိုင်ရှင်ရလဲဒီမှာပဲရှိရအောင်ဒါဆိုကျမတို့တော့ဟိုတဲ့ပစ္စည်းရာဒီအထက်ပစ္စည်းလိုမျိုးမွေးရေးစေဝါးဖြစ်နေမှန်းသိမလို့တိတ်တိတ်ကြတာပေါ့ကွာဒီကောင်တွေကငါတို့ကိုလက်တက်မွေးပြီးမွေးရေးစေဝါးကုန်ဘူးလေဒုစရိုက်တွေမှာဖြစ်အောင်ဘာနေနေကြတာအဲ့လိုမဖြစ်မခံနိုင်မအောင်အဲ့လိုမဖြစ်မခံနိုင်ဘူး မမောင်လေးကဒီမွေးစေဝါရဲ့တားကောင်ဖြစ်လက်သိဆွဲပြီးတည်ဆုံးခဲ့ရချမအားကြောင့်ဒီပတ်စံနဲ့ဒီပစ္စည်းတွေကိုတင်လာတယ်တည့်ရခံအမိရဖမ်းချင်တယ်။အေးဟာဒီကောင်တွေကိုမိရဖမ်းဖို့အတွက်ရဲစခန်းကိုចောင်းကြမယ်ဆိုတော့ဘူးလား။တည့်ရခံကဘယ်သူဝင်လဲဆိုတော့သိနေပြီပဲဒီလိုပဲလုပ်ရမှာပေါ့။နားနေစမ်းမော เมียเย่พังกันนี่โหลช่องปิดละถ้าเราด่าบ่ทําไมล่ะตัดหน่อยมึงจิมะหมองนี่อัตตะซงช่องเอาลูกทีมูยเสวะเนี่ยดุษยไอ้ตะมาดิไม่เม้มโหสุจิมะบังสุยก้าวมีเมลุไม่คลีเดียวหรอกมาตัดติชีเนี่ยซงผิดไล่ได้อ่ะงาบาลุยินไม่ใช่อ่ะไอ้เราดูลูกป่ะมารู้ดิดุษยลองเอกก็นี่ถั่วปู แล้วเจ้าชาพี่เนาะเยสกองดูเลยเฉยไม่ใช่อาการไม่ใช่โคตรอะไรจ้ะเฮ้ยลูกแค่ภาษากาเปล่าภาษากาเปล่าบ้ามาตุ้ยไม่ต่อตามะเสร็จแต่ยอกจ้าเดียวเลยเมฆเลเดียว ခေါ်ရမလိုက်ဘူးဆိုရင်မင်းတို့ဖယ်သွားကြမယ်ကျတို့ဒီမှာလုံးမလို့ချင်တော့ဗျာအဲ့တော့ထွက်သွားမယ်မင်းတို့ထွက်သွားရင်တရားထွက်သွားတော့မင်းရဲ့စုတွေလည်းဝါရောင်းကျေးဇူးတင်ဘူးလို့ငါပစ္စည်းတွေတွေငွေလို့ငါရှိအောင်ပြောလာဘူးခွေ တို့ကကြမ်းမကျေးဇူးတင်ဘူးတို့ကျွန်တော်မျက်ခြေမပြတ်စောင့်ကြည့်ထားလို့ကိုယ့်ပစ္စည်းနဲ့ငွေတွေပြင်ရတာမဖြောက်တော့တော့ဖြောက်ပြီးတော့အခုမှလာပြီးတော့ကျေးဇူးတင်ခံခြင်းတယ်ဒါငါကုသကံကပြင်ရတာကွာနေသမောင်မင်းတို့ကငါပစ္စည်းတွေနဲ့ငါငွေတွေကိုရဲလက်အပ်ပြီးငါ့ကိုဒုက္ခပေးဖို့စိတ်ကူးနေပါဟုတ်လားစိတ်ကူးနေတာပေါ့ခင်ဗျားတို့လိုဒုစရိုက်သမားတွေအဖြစ်ပေးဖို့ဒီမှာဆုံးဖြ
เมื่อไม่กินอะไรด้วยเตะเล่นตัดดีกว่ามาแล้วเหรอเมนูว่าพี่กินยาหรือเปล่าเมนูบาร์ลูกให้ยาเลยสุดหรอกงาอารมณ์ดีมีดางาเอาเชื่อมุ่งมุ่งโจ้จานเลยที่ไหนมางาลูกยาลาจ้าบีงาอารมณ์ไปมีดาเมนูงาเอาเยอะใจนั่นเองเมนูว่าพังทำไมสุดเมนูน่าเลยเมนูอะไรวะตีเล่ตัวมาของจ้าวัน ไม่รู้เราไม่ได้เด็ดเด่นเรื่องชาวเรางานอะไรสิมีงานใครหนาวไม่รู้เลยไม่รู้ด้วยเลยจู้ชี้ไม่รู้ด้วยเลยจู้ชี้ข้ามยาเราดูเจ็ดมาจี้อ่ะบาดเจ็บยังมันรู้จี้เข้าใจชิงใครหนาวจะมาอะไรไม่รู้ไหนฮะไม่รู้จะเราเข้ามาบ้าแล้ววะไม่รู้สับปีเราเข้ามาหรือไม่สวยแต่งานไปเด่นเนาะไม่รู้เนี่ยเอาสรุปสับเท่าไรพูดด้วยอาบ้ามาเคยยิง
ไอ้ PC นี่โอ้งาปูไข่เนี่ยเนี่ยไม่ตบไม่ว่างาเมียน่ะสร้างจริงนี่เลยสรเอาไม่เป็นรอมามันมีไม่ฉิแล้วมาล่ะเนี่ยไม่อยากเห็นเนี่ยมีว่าซ้อมอยู่สรไม่มางาไข่ดาลงไปไม่เต็มมากงาสิจะเปีย ดีแล้วที่สาชีเอจ้าที่เขาไม่มีดีกว่าที่สาชีเราไม่มีเขามีอะไรเบี้ยวจีน่าเบี้ยวเลยอ่ะกูเขามีใครในโลกเจ้าลูกบิดาเลยก็มาเลยไม่มีแต่เรื่องสนามมันโซนอะไรกว่าไม่กูงานเนี่ยลุลุ่งเนี่ยสิ่งพี่เนี่ยอะไรไม่งานใครเนี่ยลุลุ่งที่กูทั้งลุลุ่งไปเลยนี่ก็มาเลยลุลุ่งไปเลยไหมไม่เอาเลยมาสองสามสี่ห้าหกเจ็ดแปด ข้ามีอะไรตัวกรีมดีเลยลูกเอ๋ยบ้างเจ้าดูเอ๋ยอันไหนเจ้าดีข้ามีอะไรนั่งกวาดลูกเอ๋ยเพื่อเช่นที่ใครเนี่ยมาเลยใช่ป่ะเจ้าไอ้ลูกเนี่ยไม่รู้เช่นอะไรอ่ะไม่รู้ไม่รู้เช่นอะไรข้ามาเลยไม่ใช่หรอทำไมตัวบ้ากว่าไม่รู้จะรอตัวผู้ชายในกองหรือเปล่าอ๋อข้ามีอะไรมาเล่นในบ้านเนี่ยเจ้าดูเดียวจะเนี่ยดีคุยท่าพี่อ๋อเดียวจะเล่นที่ใครเลยเดาอ๋อฮะกองเนี่ย王丹，你也也好了，好歹个王家，今朝过年初一，木叶是话木的，跑头前路，一大堆要你别对应他了。我过来，过家去也只能是看我来比较，木分别路了，过路前面要来了。我王家路来，是看我来比较偏家的比比吧。好个吧，今朝我看比吧，刚买。
ไปเชิญลูกค้าญาติเลยพ่อแย่ญาติแม่เอ๋ยพี่อ่ะบุญศรีวารีโยงไว้ลงลงกูก็ตองเนี่ยพันญาติเสร็จตั้วอย่างเราก็ขึ้นอยู่ ไปพี่ตัวนี้ฮะพี่บางด้วยกูไปพี่ตัวนี้กูว่าบางพี่บางไม่อยากดีเนี่ยว่าพี่ลุเปลี่ยนอะไรว่าเลยกูใส่บลูไล่ลาไปลุเปลี่ยนไปเลยฮัลโหลข้างหน้ามีอู้กูอู้นี่ทำไมกิจสารเลยพี่ตัวมีสุดอ่ะกูมีอู้นี่เนี่ยปัตตาเลยกิจสารอ่ะไม่รู้ไอ้กิจสารไอ้กิจสารทำไมพี่สุดสั่งเลยว่าว่าขึ้นมาได้หนีแล้วเปล่าไม่อยากไว้ได้แล้วว่าเฮ้ยลุขึ้นมาดีลุเปลี่ยนลุไม่เอาที่เป็นเราเชื่อไหมจ้ะเฮ้ย มึงก็ล้อล้อเนาะงั้นมาลูกกี่ตาชิดีเลยว่ามึงล้อไหนงัวมีที่เป็นเราเชื่อว่าลิเปล่ามึงก็ย้อนเลยมาลูกกี่ตาชิดีเลยว่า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 มาลูกกี่ตาชิด
ไม่เอี้ยถั่วไปตัวได้เลยสุดาเลยนี่เราตีตัวไปหาอ่ะสมมุติมาบาบี้มาไม่ใช่หรอกเนาะถ้าบ่หาเนี่ยมาบาบี้มาไม่ใช่หรอกพี่รอคุณโหลช่างนี่เสียแล้วไม่รู้หรอกโหงาได้ยอดไข่ไปละแค่นี้มาแล้วไม่เอาได้หูอ่ะงาเยี้ยจิแล้วเสียชีวิตเลยอะไรเลยนี่ปุ๊นี่มาเพิ่นงากูเนี่ยงาบ่กูเนี่ยมาหรอกกูฮะนี่เยสกันตัวจ้องจ้าไปว่ะเยสกันโตดีอ่ะบ่มีกูว่ามีตัวใส่ปูนี่ว่ะกูว่าแหละมีตัวไปใส่ปูนี่ว่ะ กูยอมมาแค่แค่เกษาเปล่าเลยไอ้ตัวเราว่ามาปูเสียมันหรอกไอ้เปล่ากูมีไอ้กูตุยเรนี่อ่ะกูเปลี่ยนมาซีตัวกว่าแล้วไม่มีละกูไอ้เนี่ยดูหน้าตุยแกเลยสิเปลี่ยนมั้งจ้ะเปลี่ยนดีอย่างเนี่ยโอ้กว่าเข้าเดือดเลยกูเลยกูเลยกูเราต้องมาใหม่ใช่ป่ะเลยวะไม่ดีแค่เสียโมกูสุดอ่ะงาตีบีบ่ะกูอะไรกว่าอยู่ที่สุดเราท้อได้ทั้งปี ไม่เอาเปล่าเลยมีแต่แกเนี่ยเราเดียกันสิกะพวกกูเอาอยู่ว่าไม่รู้เลยเข้าใจที่กูง่ายใส่เลสุกูเพื่อไว้มาเป่าเย่ดาวมีว่ามาที่กูเล่นเชื่อมันตีอะไรง่ายเล็บหน้าอยู่เลยไม่กูเรารู้เที่ยวที่กูกวนใจจะสิ่งเงี้ยละกูอ๋อยี่เบี้ยรู้ยังไงเดี๋ยวถ้าเลยบอกว่าเอาอยู่เลยตู้เบี้ยตู้คำยี่ว่าบ้างไม่อะไรเส้นสามนี่เนี่ยหรอไม่เส้นเบี้ยไม่รู้เลยสิง่ายสิเปลี่ยนอะไรกู อ่ะไม่เอาเปล่าอะไรเลยได้ง่ายเลยมาไม่เอาตาวันไปดูตีละเขาเก็บเอาเลยอ่ะฉันเอาเส้นบีร์นั้นอุลิจิอุปยันลาไปก่อนฉันเอาเลยอุลิจิจิสุรีสับปะว่าเลยมีอยู่เส้นบีร์นั่นหรอกเนี่ยบอกเลยเส้นบีร์เอาละค่ะมีเส้นบีร์มุกเอร้องมาแล้วก็เนาะ